Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་འདི་ཡ་སང་སྔན་མ་སྐྱན་ཐུང་བོ་ཉེ་ཞ་ནས་སྤྱན་ལམ་སྙན་ལམ་མ་ཕུལ་ཏེ་ང་ད་རྣལ་འབྱོར་གྱི་དབང་ཕྱུག་ཆེན་པོ་མ་སྐད་གྲགས་མ་མཚན་གྲགས་མ་ཁྱད་དུ་འཕགས་པ་གཞན་ནང་མི་འདྲ་བ་ཁེ་ན་ང་ཏང་བོད་ལ་བྱུང་མཁན་ནི་འབྲུག་པ་ཀུན་ལེགས་སི་ཁེ་ན་མཛད་པ་འཕྲིན་ལས་ཀུན་ནི་སྐོར་ཅིག་ནང་ཁོང་གི་སྐུ་ཚེ་སྐོར་ལ་མདོར་བསྡུས་ཤིག་ཆུང་ཙ་ན་ག་རུ་གཏམ་ཤེས་སོང་། མདོར་བསྡུས་ཤིག་ངོ་སྤྲོད་དི་ཚུལ་ལ་ཞུས་པིན། དེ་ནས་དེ་བོ་ཁེ་ན་ཁག་དང་པོའི་ཚུལ་ལ་ཞུས་པིན། ད་དེ་རིང་ཁག་གཉིས་པའི་ཚུལ་ལ་དེ་ནས་ཡང་ང་ཉུང་ངུ་ཅིག་འབྲུག་པ་ཀུན་ལེགས་སི་མཛད་རྣམ་མི་སྐོར་ལ་ཞུས། དེ་ནས་འབྲུག་པ་ཀུན་ལེགས་ཞུ་མཁན་པོ་ཁེ་ན་མ་ང་ཏང་ཞུ་ཆ་ལ། དེ་ནས་བོད་དི་གྲུབ་ཐོབ་80འི་ནང་གྲུབ་ཐོབ་མ་མཆོག་ཏུ་གྱུར་བ་ཅིག་ཅིག་མ་སྐད་གྲགས་ཅིག་ཅིག་གྲུབ་ཐོབ་ས་ར་ཧ་ཞུ་མཁན་དེ་ཁེ་ན་ཁོང་རྣམ་འཕྲུལ་ཡིན་ཀྱག་ཞུ་རུ་ཡིན་ན། ཡང་ཁག་རེ་ན་ཁེ་ན་ཁོང་ཁེ་ན་གྲུབ་ཐོབ་ཀུ་ཀ་རི་པའི་ཁེ་ན་རྣམ་འཕྲུལ་ཡིན་ཀྱག་ཞུ་མཁན་མོ་ཞུ། གྲུབ་ཐོབ་ཀུ་ཀ་རི་ཞུ་མཁན་པོ་ཀུ་ཀ་ཟེར་ན་ཁྱི་ཡ་ཟེར་རེ་ནོག་བ་ལེ། ཀུ་ཀ་རི་པ་ཁེ་ན་ཁོང་གི་རྣམ་ཐར་གྱི་ཡ་ལ་གཟིགས་སེ་ཡོད་ན། ཁོང་ཁེ་ན་ཁྱི་མེ་ཁ་མེ་གར་སྐྱོད་ན་ཁྲིད་དེ་འགྲུལ་མཁན་གྱི་ཁོང་ཐོབ་པའི་ཁྱི་ཡོང་འདུག་བ་ལེ། ཉམ་པའི་ཁྱི་མེ། འོ་དེ་ཁྱི་ཁེ་ན་སྟིང་ན་ཁེ་ན་ཁོང་མཁའ་འགྲོ་མའི་ཚུལ་ལ་ཡང་ན་ཁྱི་ན་མཉམ་པོ་འབྲེལ་བཅོས་སེ་དེ་ནས་ཁོང་དེ་ཀ་ན་ཁོང་ཁེ་ན་རྟོགས་པ་རྟོགས་སེ་དེ་ནས་སངས་རྒྱས་ཀ་ནི་མ་ན་དེ་ཟུག་ཞལ་ལྟ་ཡོད་ཐུབ། གྲུབ་ཐོབ་ཀུ་ཀ་རི་པའི་ཁེ་ན་རྣམ་ཐར་གཟིགས་ན་ཡོད་པ། འོ་དེ་ཀུ་ཀ་རི་པའི་ཁོང་ཁེ་ན་རྣམ་འཕྲུལ་ཅིག་ཡིན་ཀྱག་ཨང་ཞུས་སེ་འདུག། ད་ཅི་ནང་མེད་ནང་དེ་ནས་ཁོང་ལྷ་ས་ན་ཁེ་ན་ད་ཀོང་པོའི་ཡུལ་ལ་སྐྱོད་འདུག་དེ་ན་ལེ། ཀོང་པོའི་ཡུལ་ལ་ཅི་ཡ་སྐྱོད་འདུག་ཟེར་ན་ཀོང་པོའི་ཡུལ་ལ་ཁེ་ན་ཁོང་མཁྱེན་འདུག། ཀོང་པོའི་ཡུལ་པོ་ཀོང་པོ་ཟེར་མཁན་པོ་བོད་དི་ན་ཡང་ཁོ་རང་ལྗོངས་ཤིག་དེ་ན་ཁེ་ན་མི་རིགས་པོ་ཁེ་ན་ཀོང་པོའི་མི་རིགས་པོ་ཁེ་ན་སོ་སོའི་ཁོང་ཡང་དེ་འདུག་བ་ལེ། ཀོང་པོ་ཟེར་ནི་དག་ས་ཡོང་འདུག་པ་ང་ཏང་། དཔེར་ན་བོད་པ་ང་ཏང་ཚང་མ་ལོ་གསར་ཟླ་བ་དང་པོའི་ཚེས་པ་1ཡ་རྩི་ཡ་ད་ནོག། ང་ཏང་ལ་དྭགས་པ་ནི་ཟླ་བ་11པའི་ཚེས་པ་1ཡ་རྩི་ཡ་ད་ནོག། ཡང་འདི་ཀོང་པོ་ངུ་ནི་བོད་པ་ངུ་ན་མཉམ་པོ་མེད་ན་ང་ཏང་ལ་དྭགས་པ་ཙོགས་ལ་ཟླ་བ་11པའི་ཚེས་པ་1ན་ཕར་ལ་ལོ་གསར་རྩི་ཡ་ད་འདུག་བ་ལེ། ཁོང་ཡང་ཁེ་ན་ཟླ་གཉིས་སུ་སེ་རྩི་ཡ་ད་འདུག། དེ་ནས་དེ་བོ་ཅི་ཕིའ་རྩི་སེ་ནོག་ཟེར་ན་ཡང་ང་ཏི་ལ་དྭགས་སེ་ཙོགས་ལ་ཡང་ཁོང་ཡང་ལོ་རྒྱུས་ཤིག་འདུག་ཡ་ལེ། ཁོང་ཡི་ཁེ་ན་སོག་ཕྱོགས་ལ་ཁེ་ན་དམག་ཁྱེར་དགོས་ཀྱག། དེ་དམག་ཁྱེར་ཆ་ཟོ་བ་ཚེ་ལོ་ཟླ་གཉིས་ཁེ་ན་ཧན་ལ་སུ་སེ་རྩི་ཀ་ནོག་ཟེར། དུ་མ་ཀོང་པོ་ཀོང་ཡུལ་ཁོང་དེ་ཕྱོགས་ལ་ཕེབས་འདུག་ཡིན་ན་ལེ། དེ་རུ་ཕེབས་ཆ་སེ་རྒྱུ་མཚན་པོ་ཅི་ནོག་ཟེར་ན། རྒྱུ་མཚན་པོ་ཁེ་ན་མདང་ང་ཞུ་མཁན་ནང་བཞིན་ལ་ཀོང་པོ་ན་ཡོང་མཁན་ནི་དེ་མི་གཅིག་གིས་ལྷ་ས་ཁེ་ན་ཁྱེད་ཀྱི་ཀོང་པོའི་ཡུལ་ལ་ཅི་ཡོད་ཟེར་པ་ཆང་ག་ཟུག་ཞིག་ཐོབ་ཅན། དེ་ནས་བུ་མོ་ས་བདེ་མོ་ཡོད་ད་ག་ཟུག་ཞིག་ཡོད་མ་རེད་དྲི་བ་བཏང་ཙ་ན། འོ་དེ་ན་ཁེ་ན་མཚན་གཅིག་གཅིག་བུ་མོ་གཅིག་གཅིག་མཚན་ཁུར་འདུག་ཡ་ལེ། སུམ་མཆོག་མ། སུམ་མཆོག་མ་ཟེར་མཁན་པོ་སུ་ཀྱག་ཟེར་ན་སུམ་མཆོག་མ་ཁེ་ན་ཀོང་པོའི་ཡུལ་པོ་ཁེ་ན་དེ་ཙ་ན་ད་ཁོ་རང་ཡང་རང་དབང་རང་བཙན་ཡོད་མཁན་གྱི་ཙོགས་ཤིག་ཡང་ཡུལ་གྱི་ཆུང་ངུ་ཡོད་ཐིག་བ་ལེ། ང་ཏང་དག་སེ་ང་ཏང་དེ་ཙ་ན་རྒྱ་པེ་ཅོ་ཟེར་ར་ཙོགས་དཔེར་ན་ཁེ་ན་ང་ཏང་ཅོ་ང་ཏང་འདི་ཤམ་ཕྱོགས་ལ་ཨ་ཟུག་ཡོད་ཐག་པ་ང་ཏང་ཅི་ཟེར་ནོག་ཅོ་བག་དར་ལོ་ཅི་ལོ་བག་དར་ཤ། འོ་ཙོགས་ལ་ཅོའི་གྲངས་ཤིག་ཡིན་ཐིག་འདུག། དབང་ཧྲུལ་མཁན་ཅིག་ཡིན་ཐིག་འདུག། ཡ་དེ་ཁེ་ན་ཁོང་མནའ་མ་ཡིན་ཐིག་འདུག་ཡ་ལེ། ཡོད་པ་འོ་དེའོ་ཁེ་ན་གདུལ་མཚམས་ལ་གཟིགས་སེ་དོ་གདུལ་བྱ་སེ་དུས་ལ་སླེབས་སེ་ནོག། ཐུགས་ལ་དགོངས་སེ་དེ་ནི་ཀོང་པོའི་ཡུལ་ལ་སྐྱོད་ཙ་ན་དེ་ནི་ཁོང་ཁེ་ན་ཅི་བསྣམས་འདུག་ཟེར་ན་དེ་ཀ་ན་ཕར་ལ། མདའ་ནང་གཞུ་ཕྱག་ལོགས་ཤིག་པའི་ནང་མདའ་ལོགས་ཤིག་པའི་ནང་གཞུ་དུས་རྒྱུན་བསྣམས་སེ་བཞུགས་ཤག། དེ་ནས་ཁྱི་ནང་རི་དྭགས་ཤིག་གཉིས་ས་ཁེ་ན་མཉམ་པོ་ཁྲིད་དེ་འགྲུལ་ལ་མཛད་ཅག། དེ་ནས་ཨི་སྙན་ངུན་ལ་ཁེ་ན་ཨ་ལོང་ཀིར་ཀིར་བསྣམས་ཤག། དེ་ནས་སྨད་ལ་ཁེ་ན་རས་བསྣམས་ཤག་ནང་དོ་ཙོགས་སི། དེ་ནས་དབུ་སྐྲ་གུན་ཁེ་ན་རྒྱབ་བ་འཕངས་སེ་བོར་ཤག་ནང་དོ་ཙོགས་སི་ཨ་ཟུག་གི་ཀ་ཁོང་ཕེབས་འདུག་ཀོང་ཡུལ་ལ། དེ་ཚང་མ་བསྣམས་སེ་ད་དེ་མདའ་ནང་གཞུ་ཁེ་ན་ཅི་མཚོན་འདུག་ཞུ་ན། མདའ་ནང་གཞུ་བསྣམས་ཤག་པོ་ཁེ་ན་ང་ཏང་ཅི་ཟེར་ཅ་འདོད་ལ་ཐབས་གཉིས། ང་ཏང་ཨེ་ཤི་ཅི་ཟེར་ང་ཏང་སྟོང་པ་ཉིད་ཀྱི་ལྟ་བ། དེ་ནས་བྱམས་དང་སྙིང་རྗེ། བྱང་ཆུབ་ཀྱི་སེམས་ནང་སེམས་དཔའ་སོལ་མ་ཉིད་ཀྱི་ལྟ་བ་ཉིས་ཀ་ཁེ་ན་རྟོགས་མཁན་ཐབས་དང་ཤེས་རབ་ཀྱི་ཚུལ་ལ་ཁེ་ན་མདའ་ནང་གཞུ་ཁྲམས་སེ་མོལ། དེ་ན་ཙོགས་ལ་ཁེ་ན་དེ་ནི་དེ་ཤ་བ་ནང་ཁྱི་ཉིས་ཀ་ཅི་ཁྲིད་ད་མཛད་དེ་ནོག་ཞུ་ན། དེ་ནི་ཁྱིས་ཁེ་ན་ཤ་བ་དུས་རྒྱུན་དེ་ཁེ་ན་མི་མཐུན་པའི་ཕྱོགས་ནོག་པ། དེ་བོ་མཐུན་བཅུག་སེ་ང་ཏི་ན་ཁེ་ན་གཉིས་འཛིན་ཟེར་མཁན་པོ་ཁེ་ན་པད་ཞིག་ཅེས། ང་ཏང་ཅི་ཚང་མ་ཁེ་ན་duality of mind ཞུ་བ་མི་འདུག། འཛིན་པ་གཉིས་སི་ནང་ཅི་ཚང་མ་ང་ཏང་བདེ་མོ་བཙོག་པོ་དཀར་པོ་ནག་པོ་ཞིམ་པོ་བཙོག་པོ། ཡ་དེ་ན་ཙོགས་ལ་ཚན་ཏེ་གྲང་མོ། མཐོན་པོ་དམའ་མོ། ཕྱུག་པོ་སྡུག་པོ། ཅི་ང་ཏང་ལྟ་ཆ་ལྟ་སྟངས་པོ་ཁོ་རང་ཁེ་ན་ང་ཏང་ཁེ་ན་གཉིས་འཛིན་ཡོད་དེ་ལོག་པ་ལ། དེ་གཉིས་འཛིན་པོ་པད་ཞིག་ཅེས། ཞིག་སེ་མེད་མཁན་ཁོ་རང་ཞིག་སེ་མེད་མཁན་ནི་ཚུལ་ལ། དེ་ནས་འོ་དེ་ཁྱི་མཉམ་པོ་ཁྲིད་ད་མཛད་ཅེས་ན་མཉམ་པོ་ཁེ་ན་ཤ་བ་རི་དྭགས་ཤིག་ཁྲིད་དེ་སྐྱོད་འདུག། རྣམ་ཅོག་པོ་ལ་ཁེ་ན་ཨ་ལོང་ཀིར་ཀིར་བསྣམས་འདུག། དེ་ཨ་ལོང་ཀིར་ཀིར་བསྣམས་ཅེས་དོན་དག་པོ་ཁེ་ན་འཁོར་བ་ན་བཅའ་སྟེ་འཁོར་བའི་ནང་ཡང་སྐྱེ་ཅེས་སི་ཨ་ཟུག་པོ་བཅའ་སྟེ་མེད་མཁན། གོལ་ཁ་ཏུན་སོང་སེ་ཟེར་མཁན་ཙོགས་ཤིག་དེ་ཟུག་ཤིག། དེ་ནས་ཁོང་ཡང་ཟུག་ཡིན་ཁྲིད་འདུག་བ་ལེ། མཚོན་རྡོ་ཙོགས་སེ་མཚོན་ནས་རྡོ་ཙོགས་བསྣམས་སེ་སྐྱོད་འདུག་ཀོང་ཡུལ་ལ། ཡོད་པ་ཀོང་ཡུལ་ལ་སླེབས་སེ་ནང་ཡིན་ན་འོ་དེ་སྡེ་པ་ཟེར་འདུག་པ། ད་ཁོང་རྒྱལ་པོ་ལོག་པ་ཀོང་ཡུལ་གྱི། དེ་མཁར་ཟེར་ནང་ཁང་པ་སླེབས་འདུག། མར་ཆེན་མོ་རྒྱ་ཆེན་མོ་ང་ཅན་ཡོད་ཐིག། སྒོ་བ་མར་དར་ཆེན་མ་ཆེན་མོ་ལྷང་ད་ཡོད་ཐིག། པ་དེ་ཀ་དེ་དར་ཆེན་པོ་ལ་རྒྱལ་པོ་བསྟེན་ནས་ནང་བཞུགས་འདུག། དར་བང་པོ་ལ། ན་ཡོང་མཁན་གྱི་ཕི་ལོག་ཆ་མཁན་ཅི་ཡང་མིག་མ་ལ་མཐོང་བ་མི་འདུག། རྒྱལ་པོའི་ནང་རྒྱ་མ་ལ་ཧ་ལང་ཉི་ལིང་ཡོང་དགོས་པ་ནི། མ་ན་མེད་ཐེན་ཅིག་དེ་ཀ་ཐུག་སིང་པ། མ་ན་སུམ་ཆོག་མ་ད་ག་ན་མཐོང་ཆན་མ་ན་སུའང་ད་མཁན་ཡར་མཁན་ཡ་ག་ན་སུའང་མ་ན་མ་འོངས་པ་ས་ན། དེ་ནས་དེ་ཀ་ཁོང་ཕི་ལོག་པོ་ལ་བཞུགས་སེ་ངེ་ན་མགུར་གསུངས་འདུག། ངེ་རང་ལས་པ་མགུར་སལ་འདུག་མ་ན། ད་དེ་ལུག་ན་ངེ་ན་ཟུག་ན་མ་ངན་ཆ་མི་འདྲ་ངེ་ན། ཁོང་ཨི་ཟུག་ས་མོལ་འདུག་ད་ལུ་ལེ། ཕ་བཀའ་བརྒྱུད་བླ་མའི་ཞབས་ལ་འདུད་ལོ། བཀའ་བརྒྱུད་པ་བླ་མ་ཚང་མའི་ཞབས་ལ་འདུད་ཞུ་འདུག་ག་ལེ། རྡོ་རྗེ་འཆང་ཆེན་ཏི་ལོ་ནཱ་རོ་མར་པ་མི་ལ་དེ་ཚང་མ་བཀའ་བརྒྱུད་ཀྱི་བླ་མ་ཚང་མའི་ཞབས་ལ་འདུད་འདུག། ས་ཡང་ཆགས་ཕུན་ཚོགས་ནོར་བུའི་དབུས། འདི་ས་ཀྱད་པོ་ཁེ་ན་མ་ཡང་ཆགས་ཕུན་ཚོགས་ནོར་བུའི་ས་བདེ་མོ་འདུག་ཡོད་རྒྱལ་ལ་འདུག་མོལ་ལེན་ཐིག་འདུག་ད། འཁོར་སྐྱེ་མེད་བཙོན་ར་ལྟ་བུའི་ནང་། འཁོར་པོ་ཁེ་ན་སྐྱེ་ཆ་མེད་ན་མི་ཆ་ཅང་མི་ཁོན་ཡོད་མཁན་སྡུག་པོ་ཡོད་པ་ན་བཙོན་ར་ཙོགས་འདུག་མོལ་ལེན་ཐིག་འདུག། ད་ང་ཧ་གོ་ཟེར་ན་འདུག་ཨ་ཟུག་པོ་ཙ་པིག་དཀགས་པོ་འདུག། ང་ཏང་ཧ་གོ་ཆ་ཡིན་ནང་། འཁོར་སྐྱེ་མེད་བཙོན་ར་ལྟ་བུའི་ནང་། སྐྱེ་མེད་ཟེར་ན་མི་རྒྱ་ཤ་མི་འཕེལ་ཆ། སྡུག་ཚེ་ཆ་ཆ་ལ་ཁེ་ན་འདི་མོལ་ལེན་ཐིག་འདུག་བ། བཙོན་ར་ལྟ་བུའི་ནང་བཙོན་ར་ན་ལ་བཙོན་ལ་བཏང་མཁན་ཙོགས། དེ་ག་ཇེལ་ལ་བོར་མཁན་ཙོགས་མོལ་ལེན་ཐིག་འདུག། གསུང་མཆོག་ཟེར་བའི་ན་ཆུང་མཚར་མོ་ཁྱོད། འོ་དེ་ནང་པའི་ནང་ཁེ་ན་གསུང་མཆོག་ཟེར་མཁན་ནི་ཁེ་ན་ན་ཆུང་མཚར་མོ་མ་བདེ་མོ་ཁེ་ན་དེ་ནང་འདུག་སེ་ཡོད་དེ་ནོ་མོལ་ལེན། ཁྱོད། མ་ཡེངས་དར་ཅིག་སྣང་བ་ང་ལ་ཉོན། སྣང་བ་ཡམ་དོན་ལ་མ་ན་མ་ཡེངས་པ་ཁེ་ན་ང་ཅི་ཡང་ཉོན་མོལ་འདུག་ཨ་རེ། ཕྱོགས་མེད་རྒྱལ་ཁམས་བསྐོར་བའི་རྣལ་འབྱོར་ང་། པད་གར་རུང་ས་ལྷེ་བ་མཛད་མཁན་ཕྱོགས་མེད་མཁན། ཨར་ཆེ་དེ་ན་ཡིན་ཨ་ན་ཡིན་དེ་ལ་མེན་ཕྱོགས་མེད་མཁན་ནི་ཁེ་ན། ཕྱོགས་མེད་རྒྱལ་ཁམས་བསྐོར་བའི་རྣལ་འབྱོར་ང་། རྒྱལ་ཁམས་འཁོར་མཁན་ནི་ང་རྣལ་འབྱོར་པ་ཡིན་མོལ་ལེན་ཐིག་འདུག་ཨ་ལེ། ཕྱིའི་དཔེ་ཆ་དོན་གྱི་གླུ་བླངས་སོ། ང་ཁེ་ན་ཁྱེད་རང་ཁེ་ན་ང་སྐུ་དང་ཡང་ཉོན་ཅིག་མོལ་ལེན་ཐིག་འདུག་ཨ་ལེ། ཡར་དགུང་སྔོན་ཡངས་པའི་དཀྱིལ་ཤེད་ན། ནམ་མཁའི་དཀྱིལ་ན། ང་སྐལ་བཟང་ཟླ་བ་འོད་པོ་ཆེ། ང་ཁེ་ན་སྐལ་བཟང་ཟླ་བ་འོད་པོ་ཆེ་ཙོགས་ཡིན། སྦྲང་ཆེན་ང་ཟླ་བ་ཙོགས་ཡིན་མོལ་ལེན་ཐིག་འདུག་ཁོང་རང་། སྐྱེ་འགྲོའི་མུན་པ་སེལ་བ་ལ། སྐྱེ་བ་འགྲོ་དྲུག་འགྲོ་བ་རིགས་དྲུག་སེམས་ཅན་ནི་མུན་པ་སེལ་ཆ་སི་ཕི་ཡ་ང་ཡོང་སེ་མོལ་ལེ་ཡིན་ཆ་ཡིན་ན་བསམ་ཆ་ད། ཁྱབ་འཇུག་ཕྲག་དོག་མི་འདུག་གམ། དེ་ནི་ཁྱབ་འཇུག་ག་ཁེ་ན་ཕྲག་དོག་ད་མེད་འགྲོ་མོ། ཁྱབ་འཇུག་ཟེར་ན་ང་ཏང་བེ་ཤ་ནུ་བ་ཟེར། བེ་ཤ་ནུ་བ། ང་ཨ་དི་ཀ་ཁྱེད་རང་ན་ཐུག་ག་ཡོང་ཆས་པོ་ལ་བེ་ཤ་ནུ་བ་ཁེ་ན་ཅང་པོ་ལ་མི་འགྲིག་ཅན་ནང་ཨ་ཟུག་ད་ཕྲག་དོག་ད་མེད་འགྲོ་མོ་ལེ་མོ་ལེ་འདུག་ཨ་ལེ། ཁྱབ་འཇུག་ཕྲག་དོག་མེད་ཟེར་ན། གླིང་བཞིའི་མུན་པ་སེལ་བཅུག་གེ། དེ་ནི་ང་གླིང་བཞིའི་མུན་པ་ཁོ་རང་ང་སེལ་ལེ་མེད་མཁན་བཅུག་བཅུག་ཡིན་མོ་འདུག། ལྗོངས་སྣ་ཚོགས་བཀྲ་བའི་སྐྱེད་ཚལ་ན། སྐྱེད་མོས་ཚལ་ག་ན་ཁེ་ན་རྩི་ཤིང་ནགས་ཚལ་ནང་མེ་ཏོག་ནང་དེ་ཟུག་མ་མང་པོ་མ་ཁེ་དེ་ནགས་ཚལ་ན། ལྗོངས་སྣ་ཚོགས་བཀྲ་བའི་སྐྱེད་ཚལ་ན། དྭངས་མར་གསལ་མཚོན་པའི་མེ་ཏོག་འདི། ད་དེའོ་ཁྱེད་ནང་དེ་འོ་དེ་དེ་བག་པའི་ནང་དེ་ཟུག་མེ་ཏོག་བདེ་མོ་འདུག་མོལ་ལེན་ཐི་འདུག་པ། དེའོ་ཁྱེད་ནང་དག་ས་བསམ་མཆོག་མ་མོ་ཞུས་སེན་ཐི་འདུག་ཧ་ལེ། མེ་ཏོག་འདི། ང་བུང་བ་མངར་ཆ་མྱང་བ་ལ། ང་ཁྱེད་ནང་བུང་བ་ཙོགས་ཡིན་མོལ་ནོག། དེ་མེ་ཏོག་འདི་ཀ་ན་ཁྱེད་ནང་སྦྲང་རྩི་ཡོད་དེ་ནོག་པ་ལེ། དེ་འོ་དོ་ང་ཟ་ཡོང་སེན་མོལ་ལེན་ཐི་འདུག་པ་ལེ། མྱང་བ་ལ། མྱང་ང་ཡོང་སེན་ང་། ས་སེར་ཕྲག་དོག་མི་འདུག་གམ། ས་སེར་ཟེར་ན་ང་ཏང་དག་ས་ཁོ་ཟེར་རེ་མེད་ཐི་འདུག། ངས་ང་བསམ་ན་ནི་ས་སེར་ཟེར་ན་ལྷགས་པ་ཡོང་ཆ་མེད་ན་དེ་ལྷགས་པས་ཁྱེད་ནང་དེ་ན་ཐེང་སྟོག་ལྟ་མི་ཡོང་ཨེ། ལྷགས་པ་དེ་ན་རུ་ཁ་བ་ལྟ་མི་བཏང་ཨེ་མོལ་ལེན་ཐི་འདུག་ཨ་ལེ། ཕྲག་དོག་ས་སེར་ཕྲག་དོག་མེད། ས་སེར་ཕྲག་དོག་མེད་ཟེར་ན་དཀོན་མཆོག་མཆོད་པ་ཕུལ་བཅུག་གི། གལ་ཏེ་དེ་ཕྲག་དོག་ཀ་མེད་ན་དེ་ནི་དཀོན་མཆོག་ག་མཆོད་པ་ཕུལ་ཆ་སི་གྱུར་བཅུག་ང་མོལ་ལེན་ཐི་འདུག། ཀོང་ཡུལ་གྱི་རྒྱལ་སྲས་དབུས་ཀྱི་གཞུང་། ཁྱོད་ཀོང་ཡུལ་སྐྱེས་པའི་སུམ་མཆོག་མ། ཁྱེད་རང་ཀོང་ཡུལ་ལ་སྐྱེས་མཁན་ནི་སུམ་མཆོག་མ། ང་ཀུན་ལེགས་ལུས་འབྲེལ་བྱེད་པ་ལ། ང་འབྲུག་པ་ཀུན་ལེགས་ཟེར་ང་ན་ཉེ་བ་ལུས་འབྲེལ་བྱེད་དེ་བཅོ་ན་མོལ་ལེན། བླང་དོར་ཕྲག་དོག་མི་འདུག་གམ། ཁྱོད་ལ་ཁྱེད་ནང་བླང་དོར་རི་ཕྲག་དོག་མི་འདུག་ག། བླང་ཆ་ནང་དོར་ཆ་འདུག། བླང་དགོས་ཤ་ནོག་འདུག། དོར་དགོས་ཤ་ནོག་བསམ་སྟེ་རྣམ་རྟོག་སི་ཕྲག་དོག་ད་མི་འདུག་འདུག་ག་མོལ་ལེན་ནོག་པ། ང་ཏང་ཟེར་བ་ནོག་པ། འདུ་ཅོ་དགོས་ཤ་ནོག། འདུ་ཅོ་དགོས་ཤ་མེད་ནོག། འདུ་ཟ་དགོས་ཤ་ནོག། འདུ་ཟ་དགོས་ཤ་མེད་ནོག། གཅིག་པོ་བླང་ཆ་གཅིག་པོ་དོར་ཆ། བླང་ཆ་མེད་ང་ཏང་ནན་ཆ་ས་ར་པྲེག་ཊིས་ཞུ་ཆ་དོར་བ་མེད་ནི་དེ་བླང་ཆ་མོལ་ལེན་ཐི་འདུག་པ། དེ་མི་འདུག་གམ། བླང་དོར་ཕྲག་དོག་མེད་ཟེར་ན་གལ་ཏེ་དེའོ་ཁྱེད་རང་རྣམ་རྟོག་ཀ་མེད་ན། སུམ་མཆོག་སང་ཆུང་རྒྱ་ཤུག་གི། ང་ན་མཉམ་པོ་ལུས་འབྲེལ་ཅོས། སུམ་མཆོག་རང་ཁྱེད་ན་སང་རྒྱ་ཤུག་ཅེས་སི་ངེ་ན་ནུས་པ་ཡོད་མོལ་ལེན་ཐི་འདུག་པ་ལེ། དེའོ་མོ་ནེ་ལྷུ་ས་ལ་ཅིག། དེའོ་ཁྱེད་ནང་དེ་ནེ་འོ་དེ་སུམ་མཆོག་མ་ཁྱེད་ནང་ནང་འོ་ན་སན་ཉེ་རང་རེ། སུམ་མཆོག་མ་ནང་འོ་ན་སན་པ་ཅིག། དེ་ནེ་ཁོང་ཁ་བ་ཅིག་ན་ང་ཏང་དག་ས་རབ་གསལ་ཞུ་ཆ་མེད། རབ་གསལ་ན་གཟིགས་པ་འོ་དེ་དར་ཤན་པོ་ལ་རྒྱབ་པོ་བལྟ་ནེ་མདའ་ནང་གཞུ་ཚང་མ་ཁུར་རེ་རྣམ་ཅོ་ཨ་ལོང་སག་དག་ས་རལ་པ་སག་རྒྱབ་པ་ས་རེ། དེ་ནེ་འོ་དེ་ཁྱི་ནང་དེ་ཁོང་གཉིས་ཀ་ཁྲིད་དེ་རི་དྭགས་ཁོང་ཀ་ཁྲིད་དེ་དེ་ཀ་ཡོད་པ་སོང་ན། དེ་ནེ་ཁོང་མ་ན་ཡིན་ན་ཟོ་ཡང་མ་ན་ཅ་དོ་བ་ནང་དེ་ཚང་མ་ཡིན་ན་ཟོ་མ་ན་ཏྲེ་བོ་ཁྲིད་འདུག་ཡིན་ན་ནི་སུམ་མཆོག་མ་མ་ན་ཁོང་གི་མིག་ན་མཐོང་བ་ཙམ་གྱིས་མ་ན་བདེ་མོ་ཚོར་འདུག་ཨ་ཡིན་ཤེས་འབྲུག་པ་ཀུན་ལེགས། དེ་ནེ་དེའོ་ཉ་ནེ་ཁོང་གི་སང་ང་ཧ་གོ། བོད་ལུང་སོ་གང་མེད་ན་ཁྱེད་ན་སྐད་གྲགས་ཉེ་རང་ཡིན་ནང་མེད་ནང་ང་བསམ་ན། དེ་ནེ་རྣལ་འབྱོར་གྱི་དབང་ཕྱུག་ཆེན་པོ་དེ་ནེ་འབྲུག་པ་ཀུན་ལེགས་བཞུགས་སེ་ཡིན་ཐིག་འདུག། མ་ང་ཉེ་རང་ན་མཇལ་ཆ་ལ་དགའ་མོ་སོང་སྐྱིད་པོ་སོང་འདུག་མོ་འདུག་ཡིན་ན་ནི། ཨེས་པ་སང་ན་ད། དེ་ནི་ང་ཏང་ཀ་ཐད་དགོས་ཤ་རག་ཐུག་དགོས་ཤ་རག། ང་ནང་ང་ཡོང་མི་བཅུག་ག་མོ་འདུག་འབྲུག་པ་ཀུན་ལེགས་སི། མོ་ཁོ་ནང་ང་ཡོང་ཆ་ལ་ཁྱེད་ན་དག་ས་དེ་ན་སྡེ་པ་བཞུགས་སེ་སྡེ་པ་ཟེར་ན་འོ་དེ་ཅོ་ཐོག་རྒྱལ་པོ་ཙོགས་པོ་བཞུགས་སོང་ཡིན་ན་ལེ། ང་ཐབས་ཤིག་ཅོས་སེ་ཁྱེད་ན་ཁོང་འདི་ན་མེད་མཁན་དེ་འོ་ཤ་ལམ་བཅུག་ཡིན། དེ་སྟིང་ན་མེད་ན་སྐྱོད་ད་མི་ཡ་ན་ས་མེད་ཞུ། དེ་པ་སང་ན་རྒྱ་རྒྱ་དེ་དེ་ལྷུ་སར་པ་སང་ན་སྐད་དང་མ་བདེ་མོ་འབྲུག་པ་ཀུན་ལེགས་སི། འདི་ན་འོ་དེ་སུམ་མཆོག་མ་སང་ལན་སར་པ། དེ་ནེ་ཨ་ན་བྲིས་འདུག་སྡེ་པ་དེ་ཅོས་བྲིས་འདུག་ཡིན་ན་ལེ་སུ་ནོག་པ་ན། བ་ར་བུ་རེ་མང་པོ་ཟེར་ན་ཁེ་ཆ་ར་སྤེ་ར་མང་པོ་བཏང་པ་ཨ་འོ་ཤིང་ན་ལེ་སྐད་ཅིག་པ་ན་དེ་སྟོང་སྟོང་པན་མ་ན་སྐྱན་པེག་བྱུང་པ། དེ་སུ་ནོག་ཅི་ནོག་ཟེར་པ། དེ་ནེ་འོ་དེ་སུམ་མཆོག་མ་སྡེ་པ་ཞུ་རུག་ཡིན་ན་སྡེ་པ་ཟེར་ན་ཅོ་ཡིན་ནོག་པ། མ་ན་དེ་ནི་གཙང་ཁང་གི་ཙོགས་ཤིག་ཡོང་སེ་འདུག་ང་ཏི་སྒོ་ལ་ནི། དར་ཤན་ནི་དར་བང་པོ་ལ་ར་ལེ། མ་ན་སྐད་ཆ་བདེ་མོ་བདེ་མོ་བཤད་འདུག་མ་ན། ཡིན་ཅི་སྐད་ཆ་བཤད་འདུག་ནི་སྡེ་པ་ཏིས་པ་སྐད་ཆ་ཅི་བཤད། འདི་ང་ཏི་རི་འདི་ཕ་ལ་ནི་ལུང་པའི་ནང་དེ་ནི་འདི་ལིངས་པ་མ་མང་པོ་ཞིག་ན་མ་རི་དྭགས་མང་པོ་སབ་འདུག་ཟེར་རེ་ལིང་ཤོ་རུག་ཟེར་རེ་ཁོ་བཤད་འདུག། མ་ན་མ་མང་པོ་ཁྱེད་ན་ལིངས་པ་ངོ་ནི་ཁྱེད་ན་རི་དྭགས་མང་པོ་ཚ་དེ་འདུག་མོ་འདུག། དེ་ནི་ད་གཞན་མའི་ང་ཙོགས་ཤིག་ཅིག་ཅིག་ཙོ་ལ་བཏང་ན་ནེ་ན་བཏང་ན་ནི་ཅིག་ཅིག་གཉིས་ཤིག་བཏང་ཆ་ནོག། ཅོ་ཉེ་རང་ཀ་སྐྱོད་བཏང་ན་མ་ན་རྒྱ་ཁུ་རེ་ཁྱོང་ན་འཇོག་ཟེར་རེ་ཟེར་འདུག། ཁོ་དོ་ཙོགས་སི་སྐད་ཆ་བཤད་འདུག་ཟེར་རེ། འདི་སུམ་མཆོག་མ་ཟེར། འོ་འདི་ཁོ་ཟེར་འདུག་ཉེ་རང་ནི་ཅོ་ཅོ་ལ། དེ་ཁོ་ཤ་མུག་ཤ་ན་དེ་ཟུག་ཡོད་ཐིག་འདུག་ཨ་ལེ། དེ་སྤ་ཅིག་དེ་ཟུག་ག་དེ་ན་ང་ཆེན་མ་ན་དག་ས་བིང་ཡིན་མ་ན། ཟེར་ན་ཨེག་དམ་ཁོ་དེ་ཀ་ཧུ་ཨ་ཟུག་བཏང་འདུག་ཉེ་ན་ཀ་བཏང་འདུག་ཉེ་ན་དེ་རྒྱག་སྐྱོག་རྟ་སྐྱོག་ཕ་ལང་སྐྱོག་སྣོག་སང་སྐྱོག་ཟེར་སྤ་ཡ་མ་ན། ཨོ་དེ་སྡེ་པ། རྒྱ་ནག་ན་མ་ན་པད་ཤ་མུག་སིས་མ་ན་ང་རི་དྭགས་རྒྱ་དང་ང་ཁུ་རི་ཁྱོན་ཟེར་ནི་མ་ན་བིང་འདུག་ཉེ་རང་ལེ་གླིང་ལ་ལེ། ཨོ་དེ་གླིང་སྤ་ངོ་ན་ཉམ་ཡོད་ཚ་ངོ་ལ། དེ་ཨ་ཅབ་སྐྱོད་ད་ཅིག་དེ་ནས་བླ་མ་ནང་ངོ་ལ་སྐྱོད་ཟེར་དེ་ནས་ཨི་འབྲུག་པ་ཀུན་ལེགས་ནང་ངོ་ལ་ཁྱེར་དེ་ནས་མ་ཁོང་ང་དད་པ་ནང་མོས་པ་མ་ཧྲན་ཏེ་ཡོང་འདུག་ཨོ་དེ་གསུང་ཆོག་མ། དེ་ནས་དེ་ཀ་ད་ནི་ཀ་བཞུགས་ཤིག་ཟེར་ད་ག་ཀ་དེ་ཅོ་བཞུགས་ཟེར་རྒྱ་ནས་ཀ་འབྲུག་པ་ཀུན་ལེགས་བཞུགས་འདུག་བཞུགས་ཟེར་ན་དེ་ནས་གསོལ་ཇ་ཞུ་ཉེ་རང་ལེ། གསོལ་ཇ་ཞུས་པ་ཅིག་དེ་ནས་ཨི་འབྲུག་པ་ཀུན་ལེགས་ཟེར་མོ། ད་ཁྱེ་རི་ཇ་ཁྱེར་ན་ནམ་འཐུང་ན་འགྲིག་ཁོ་ཚོ་པོ། ང་ཤི་ཁྱེར་ན་ཁྱེ་རི་ཕི་ཡ་མ་ན་མིང་ནང་མ་ན་རིན་མ་ན་ཁྱེ་རང་བསམ་སེ་ཁྱེ་རི་དོན་དག་ཡོད་པ་ཁྱེ་རི་ཕི་ཡ་ཁྱེར་ན་ང་ཤི་ལྷ་ས་ན་ཅིག་ཅེག་ཁུ་རེ་ཁྱོང་སོ་ང་ལ་དེ་ཇ་ཅིག་འཐུང་ན་མི་རྒྱལ་ལ་མོ་འདུག་ཡ་ལེ། ཨེས་པ་རྒྱས་པ་བླ་མ་མཁྱེན་ཟེར་པ། དེ་ནས་ཨོ་རྒྱ་ནས་ཀ་དེ་ནས་ཁོང་གསུང་ཆོག་མ་ལག་པ་ན་ཐག་ཕྱག་ན་ཟུམ་མ་མཛད་འདུག་དེ་ནས་ཁོང་ལུས་འབྲེལ་མཛད་འདུག་བ་རེ་དེ་ཀ། དེ་ནས་དེ་ལུས་འབྲེལ་མཛད་པ་དེ་ནས་གསུང་ཆོག་མ་མོ་འདུག་ད་འདུ་ཚོགས་སི་འཇིག་རྟེན་ནས་བྱ་བ་ཁྱེར་ན་ཁོ་སྔན་ན་ཕ་ལ་མང་པོ་བྱོན་ཡོང་ཟེར། ཡིན་ན་ཙམ་ཅིག་སེམས་ལ་དགའ་བ་ནང་ཚིམ་པ་ནང་སྐྱིད་པ་ནང་དེ་ཉམས་མྱོང་པོ་ཁྱེར་ན་དེ་རིང་གོ་མ་རང་ཡོང་བླ་མ་མཁྱེན་ཉེ་རང་མོ་ལེ་པད་ཡིད་ཚིམ་པོ་ནང་ད་མ་ན་དེའོ་མངོན་སྤྱོད་དུ་ག་གསུང་ཆོག་མ་ན་འོ་པ་ད་འགྲིག་འགྲིག་དེ་ཚང་མ་འགྲིག་ད་ཀར་ཁྱེ་རང་ཅེག་བཏང་ཟེར་ན་ཀུན་མ་ད་ཁྱེ་རི་ཇ་ཅིག་ཁྱོང་མོལ་འདུག་དེ་ནས་འོ་དེ་ཇ་ཕུལ་འདུག་ཇ་འདོན་འདུག་དེ་སྟིང་ན་པད་སྐྱེམས་ཆོང་འདུག་པད་ཆང་མ་ན་སྐྱིན་ཁུ་དོ་ཅིག་ཙ་བན་ཅིག་དོ་ནས་ནང་དེ་ནས་ཡ་གསུང་ཆོག་མ་ད་ང་ནི་དེ་བསམ་ཡ་ངོ་ལ་ཅིག་ཆར་བོ་ཤ་ལ་ཞིག་མ་ཁག་ཅན་གྱུར། ད་ཁྱེ་རང་འདུག་ང་ཆེན་ཧེ་མོལ་འདུག་ཉེ་རང་ལེ། འོ་པ་གསུང་ཆོག་མ་དོ་ཅིག་མོལ་ལ་འདུག་མ་མོལ་ད། ད་ངས་སྐུ་ན་ཉེ་རང་གར་ཕེབས་ནང་ངའང་ཞབས་ཕྱི་ཡ་ཁྲིད་ད་མཛད། ང་ནི་ཉེ་རང་ན་མཉམ་པོ་ཆེད་མ་ན་ང་འདི་ག་འདུག་ཅ་མི་འདུག་མ་ན། ང་ཁྱེད་ན་བླ་མའི་ཀ་སེམས་སོང་སེ་མི་འདྲ་ཟེར་འདུག་ཉེ་རང་ལེ། ད་དོ་མ་ཟེར་ཁྱེད་རང་དག་ས་མོ་ཁྱེད་རང་ཞག་ཅིག་ཁ་ཅིག་ཕྱིན། དེ་ནས་ང་ཞག་ཤི་ཞག་ན་ལོག་སེ་བན་མོལ། ད་འདི་གྲུབ་ཐོབ་ནང་སྤྲང་པོ་ནང་དེ་ཚོང་པ་ནང་ཕི་ལུ་ནང་ཡོང་མཁན་ང་ཏང་ལེ་ཆ་མེད་ན་ང་ཏང་བེས་པ་ནང་དེ་ཚང་མས་ཐོ་ར་ལ་ལོག་སོན་ནང་ལ་ལོག་སོན་རྗེས་ལ་ལོག་སོན་དེ་ཆ་སི་ཨ་ཟུག་པོ་ལ་ཅང་ཡིད་ཆེས་ཤ་ཞིག་མེན། འདི་ཟུག་མོལ་ལ་མ་མཛད། ང་དེ་རིང་རང་མཉམ་པོ་ཁྲིད་ད་ཚ་མོལ་འདུག་ཉེ་རང་ལེ། དེ་རིང་མ་ཨུ་ཚུགས་ཡུས་པ་སང་ན། དེ་ནས་ང་ཁྱེད་རང་བསམ་ཡས་ལ་ནི་ཁྲིད་ད་རྒྱལ་ཆ་མི་འདུག་ད་ཁྱེད་རང་བདེན་པས་འདི་འཁོར་བའི་སྡུག་བསྔལ་ན་ཁྱེད་རང་ཐར་རེ། དེ་ནས་ཁྱེད་རང་ཐར་པ་ཀ་ཐོབ་དགོས་ཚུལ་བསམ་ན་དེ་ནས་ཡོང་ཁྱེད་རང་ང་ལམ་གྱི་སྟན་ནི་མོལ་འདུག་ཉེ་རང་ལེ། པ་དེ་ག་ར་དེ་ནས་ཁོང་ཁྲིད་དེ་མཉམ་པོ་སྐྱོད་དེ་ན་དེ་ནས་དེ་ན་ཁོང་ཁོ་འོ་དེ་ཡུལ་ལི་ཁྱེད་ན་དག་ས་དེ་ང་ཏང་དེ་ཁོ་ཁྱེད་ན་ང་ཏང་རྒྱལ་པོ་གླང་དར་མའི་རྒྱུད་ཅིག་ཁྲིད་འདུག་པ། འོ་དེ་ད་ཟུག་པོ་ལེ་དེ་ཀོང་པོའི་ཇོ་བོ་རྒྱལ་པོ་གླང་དར་མའི་རྒྱུད་ཅིག་ཡང་འོ་དེ་དེ་ཁང་པ་ག་ན་ཁྱེད་ན་འོ་དེ་ཇོ་འདུག་གི་དེ་བང་ཁྱེད་ན་གླང་དར་མའི་ཡི་སྟོང་ཞིག་ཡིན་ཁྲིད་འདུག་ཁང་ལ་གླང་དར་མ་ཟེར་ཡིན་ན་དེ་ན་འོ་དེ་རྒྱུད་པའི་ཡིན་ཁྲིད་འདུག་ཁོང་རྒྱུད་འཛིན་ཅིག་སྐྱོད་པ་སང་ན་དེ་ནས་འོ་དེ་གསུང་ཆོག་མ་ཁྲིད་དེ་སྐྱོད་ད་ད་འདུག་ཁྲིད་དེ་སྐྱོད་དེ་འོ་དེ་རིའི་ཕུ་བ་དེ་ནས་བྲག་སེང་གེ་འགྱིང་བ་འདྲ་བའི་ཟེར་རེ། བྲག་ཅིག་སེང་གེ་འགྱིང་གང་ཡིན་ཙོགས་ཤིག་དེ་ན་ཁྱེད་ན་དེ་ན་སྦ་བའི་ཡོང་ཉེ་རང་ལེ། དེ་ནས་དེ་སྦ་བའི་ན་ཁྱེད་ན་གསུང་ཆོག་མ་ཟེར་འདུག་ད་གསུང་ཆོག་མ་ཁྱེད་རང་འདི་ན་ཁྱེད་ན་ཉན་ན་ལོ་གསུམ་ཕྱོགས་གསུམ་མ། ལོ་གསུམ་ཕྱོགས་གསུམ་ན་ཉན་ཆ་མི་འདུག་བླ་མ་མཁྱེན་འདུག་ཉེ་རང་ལེ། དེ་ནས་ཟླ་གསུམ་འདུག་མོལ། ཟླ་གསུམ་མ་ང་འདི་ཡང་འདུག་བ་ཐུག་ཆ་མི་འདུག་མ་ན་ང་འཇིགས་ཤ་རག་མ་ན་ཉན་ཆ་མི་འདུག་མོལ། དེ་ནས་ཟླ་གསུམ་ནང་ལོ་གསུམ་ནང་དེ་ཚང་མ་ང་འདུག་བ་ཐུག་ཆ་མི་འདུག་བླ་མའི་བཀའ་ཉན་ཆ་སི་རྟེན་འབྲེལ་གྱི་ཚུལ་གྱི་ཡ་ཁྱེད་ན་ང་ཞག་བདུན་འདུག་ཡིན་ཆབ་ཚར་འདི་ན་ཅི་ཆ་ནང་ཆ་ཞག་བདུན་ང་འདུག་ཡིན་མོལ། དེ་ནས་འདུག་ན་འགྲིག་ཁྱེད་རང་མ་ན་ཅང་མི་སྟོ། ང་ཏང་ཁྱེད་རང་ཁྱེད་ན་འདི་ན་འདུག་མོ་ལེ་ནའོ་ལ་ས་ལེ། དེ་ནས་ཁོང་ང་མོལ་འདུག་ ཁྱེད་རང་ཁེ་ན་ལྷ་མཁའ་འགྲོ་ཆོས་སྐྱོང་ཚང་མ་ཁེ་ན་གྲོགས་ནང་འཕྲིན་ལས་དུས་རྒྱུན་ལ་ཡོང་ཆན་གཅིག་ཉི་མ། དེ་ནས་ཁྱེད་རང་ཟ་ཆ་འཐུང་ཆ་ཟེར་ཐོག་ན་ཁེ་ན་ང་འདི་ཀ་མཆོད་མེ་ཕུལ་ལེ་ཆེ་མོ་དེ་ཀ་མཆོད་མེ་ཕུལ་འདུག་ཉེ་རང་ལེ། དེ་ནས་སྤོས་ཤིག་འདི་ན་སྤོས་ཡོད་སྤོས་འདུག་དེ་མཆོད་མེ་ནང་སྤོས་སི་དྲིས་ཁེ་ན་ཨིད་སིམ་ཤན་མ་ན་པད། དེ་ནས་དུས་རྒྱུན་ང་དྲོན་ང་ཁྱེད་རང་ནང་ལུས་ནང་གྲིབ་མ་བཞིན་དུ་ཁྱེད་རང་ནང་མཉམ་པོ་ཡོད། ཁྱེད་རང་མ་ལ་ཅང་མི་སྟོ། ཕི་ལོག་ན་གཅན་གཟན་ནང་དེ་ཟུག་མི་ཡོང་ཆ་ཡ་ང་ཐབས་བཅོས་སེ་བཅོས་ནོར་པ་པུ་ར་སྒོ་ཚང་མ་མ་ར་ཀོ་བ་ཁྱོངས་སེ་བརྩིགས་སེ་འོ་དེ་སུམ་ཆོག་མ་ཁེ་ན་ནང་འོ་ལ་བཏང་སེ་ན་དེ་ཀ་ན་བསམ་ཡས་ལ་ད་ཆེན་མོ་ལེ་ནི་སྐྱོད་འདུག་ཡ་ལེ་ཞག་མ་དུ་ནི་ཡ་དེ་ན་ཁོང་ཁ་ཆ་བཅོས་ད་སུམ་ཆོག་མ། དེ་ཞག་མ་དེ་ན་ཁེ་ན་ཞག་མ་དང་པོ་ཁོང་ཙ་པིག་འཇིགས་བྱེད་ཀྱི་ཚོགས་སུ་ཞག་མ་གཉིས་པ་ན་ཕ་ལ་དེ་ནས་ཨ་སི་ལ་བསྟན་པས་དེ་ནས་ཁོང་ཁེ་ན་པད་ད་བླ་མའི་གདམས་ངག་ནང་དེ་ཟུག་མང་པོ་སལ་འདུག་པ་དེ་ཀ་ད་བྱིན་རླབས་ནང་ཁོ་མང་པོ་སལ་འདུག་ས་ལེན་དེ་དོན་དག་ཡོད་པ། རྟིང་མ་ན་ཕ་ལ་ཞག་ན་ཕ་ལ་དེ་ནས་མཁའ་འགྲོ་མ་ནང་དེ་ནས་ལྷ་སྲིན་སྡེ་བརྒྱད་ཚང་མས་ཁེ་ན་སྐད་ཚོར་ཆ་ནང་དེ་ཟུག་གྲོགས་ནང་འཕྲིན་ལས་ཡོད་ཀ་ནི་ཁོང་ཁེ་ན་ཁོ་བ་སེམས་ལ་ཁེ་ན་ངར་ཤུགས་ནང་སྟོབས་རྒྱ་ཤ་ནང་དེ་འཇིགས་ཤ་ནང་དེ་ཨ་ཟུག་པོ་པད་བུ་ལིན་བུ་ལིན་མཉམ་པོ་མཉམ་པོ་དེ་ནས་དེ་མཆོད་མེ་དྲི་ནང་དེ་ནས་སྤོས་སི་དྲི་དྲི་མ་ཨིས་ཀ་པད་ཨིད་མ་ན་ཚིམ་སེ་ཟ་རྒྱུ་འཐུང་རྒྱུ་དེ་ཚོ་ཅང་མ་ན་ཐུགས་ལ་མ་དགོངས་ས་འོ་དེ་སུམ་ཆོག་མ་ཁེ་ན་པད་གོ་མ་བཞུགས་སེ། ཞག་མ་གསུམ་སོང་སེ་བཞི་པ་ལ་ཁེ་ན་པད་ཁེ་ན་འཇའ་ལུས་ལ་གྱུར་རེ་མ་ན་པད་ཡར་ཡོང་བ་མི་འདུག་ཨ་ལེ། པད་ཡལ་འདུག་མ་ན་འཇའ་ལུས་ལ་གྱུར་རེ། འོ་དེ་ཙོགས་སེ་ལ་ཁེ་ན་འབྲུག་པ་ཀུན་ལེགས་སི་རྣམ་ཐར་ངུ་ནི་ན་མ་ན་མགོ་ན་བཞུགས་ག་སིལ་ནང་ཁོང་གི་ཁེ་ན་སྤྱོད་པ་ནང་དེ་ཚང་མ་ཁེ་ན་སྐྱེམས་འདོན་ཆ་ཅན་ན་མ་ན་གོ་མེ་སྤེ་ར་བཏང་ཆ་ལུས་འབྲེལ་ཅན་མོལ་ཆ་དེའོ་མེ་ནི་ང་དང་འཇིག་རྟེན་པའི་དེ་ཙོགས་ལ་མེད་ན་ག་ལུས་འབྲེལ་ཅོ་ཆ་ནང་ཅི་མཛད་ཆ་པོ་ཁེ་ན་གང་ལ་གང་འདུལ་དེ་ལ་དེ་སྟོན་པ། ག་ན་ཤི་ག་ག་ཟུག་ཚུལ་ཡ་ག་ཟུག་ཁེ་ན་སེམས་ཅན་གྱི་འགྲོ་དོན་ཅོ་ཉན་ཆ་དེའང་ཁེ་ན་ཚེ་སྔན་མའི་ཁེ་ན་ལས་འབྲེལ་ཡོད་མཁན་ན་དེ་ནས་ཁོང་ནང་འབྲེལ་ཡོད་མཁན་གཅིག་དེ་ནས་ཚེ་སྔན་མའི་ཁེ་ན་བག་ཆགས་བཟང་པོ་ཡོད་མཁན་ན་གཉིས། དེ་ནས་དེའོ་ཁོ་རང་ཁོང་ནང་མཇལ་ལེ་དེའོ་ན་ཁེ་ན་ཐར་པ་ཐོབ་ཅེས་ལམ་ཐོབ་ཅེས་སི་ཁེ་ན་དེ་དུས་ཤིག་སླེབས་སེ་ཆོས་འབྲེལ་ཡོད་མཁན་ནི་ཁེ་ན་ལུས་སི་འབྲེལ་མཛད་དེ་དེ་ཁེ་ན་ཆོས་སི་འབྲེལ་མཛད་དེ་ན་སུ་ནང་འབྲེལ་མཛད་མཁན་པོ་ཁེ་ན་དེའོ་ཁེ་ན་མགོ་ཐོན་བཅུག་སེ་སངས་རྒྱས་བཅུག་སེ་སལ་དགོས། དེའོ་ཨ་ཟུག་པོ་ཁེ་ན་འབྲུག་པ་ཀུན་ལེགས་སི་མ་ཁྱད་ཆོས་འདུག་ཡ་ཁོང་ངི་ན་མ་དོན་དག་པོ་ང་ད་གཟིགས་ན་སྐྱོད་པ་དེ་རིང་འདི་ན་ཨི་རུང་གཅིག་གཅིག་པི་ཀ་ཁེ་ན་ང་གོ་རི་འདི་ཀ་བདེ་མོ་ལ་མ་མ་བདེ་མོ་བདེ་མོ་རུང་མ་མང་པོ་འདུག་དེ་ངེད་ཅག་ཚང་མ་ཚེ་ཚེ་ཚེ་ལ་ཞུ་ཡིན། ཡིའོ་ཁེ་ན་ང་ད་ཁག་གཉིས་པ་སུ་འདི་སྟིང་ན་ཁེ་ན་ཁག་གསུམ་པ་ཁུ་རེ་ཡང་ཀ་ནི་ཡ་ཚང་མ་བདེ་མོ་བསམ་ན་ཕན་ཐོགས་ཤར་ན་དེ་ནས་ལའིཀ་མཛད། དེ་ནས་སབ་སི་ཀྲའིབ་མ་མཛད་མཁན་ཚང་མ་སབ་སི་ཀྲའིབ་མཛད། ཤེར་མཛད། དེ་ནས་སྤ་སྤེ་ཅི་གཏོང་ཡོད་ན་ས་ལ་མཛད་ཀོ་མེནཊ་མཛད། དེ་ནས་ཚང་མ་ལ་ཇུ་ལེ། ད་ང་ཏང་ང་ཅང་ཨ་ཟུག་ཞིག་ཡིན་མེད་ནོག་པ་མང་པོའི་དཔེ་ཆ་ནང་འདི་ཟུག་ཁ་དག་སེ་འོ་དི་འབྲུག་པ་ཀུན་ལེགས་སི་སྒྲུང་ནང་ང་རང་ཡིན་ནོག་བསམ་མཁན་ཅིག་ཞུས་བཏང་སེ་ནོག་དེ་བོ་ཁེ་ན་བདེན་པའི་ནང་ཁེ་ན་དེ་བོ་ལ་གྲོལ་རྒྱབ་ན་ཁེ་ན་ང་ཟེར་མཁན་པོ་སྒྲ་མི་རྟག་པ་ཆེད་དུ་མཁས་པ་མང་པོ་ཁེ་ན་དེ་བོ་ལ་ཐུགས་ཁྲེལ་ལང་མཛད་ཀྱང་ང་ཁེ་ན་སྔ་ལ་ཞུ་མཁན་ཙོགས་ལ་ཡིན་ཚང་མ་མཁས་པ་ཚང་མའི་ཕི་ཡ་མེད། ང་རང་ན་ཙོགས་ང་རང་སང་ཐུ་བ་རེ་ཡ། དེ་ནས་རུང་ཚིག་ཚུལ་ལའང་ཁེ་ན་འབྲུག་པ་ཀུན་ལེགས་སི་རྣམ་ཐར་པོ་ང་ཏང་ཉན་ན་མ་ན་དེ་ན་ཁེ་ན་ཡང་ང་ཏང་མ་མང་པོ་དད་པའང་སྐྱེ་ཆ་འདུག་འབྲུག་པ་ཀུན་ལེགས་སི་ཨ་ཟུག་ཡིན་ད། དེ་ནས་ང་ཏང་ཁེ་ན་འཇིག་རྟེན་ཆོས་བརྒྱད་མེད་ན་ཁེ་ན་འབྲུག་པ་ཀུན་ལེགས་སི་རྣམ་ཐར་མེད་ན་འབྲུག་པ་ཀུན་ལེགས་སི་མཛད་པ་འཕྲིན་ལས་ཚང་མ་ཧི་པོ་ཀྲེ་སི་ཟེར་ཆ་མེད་ན་དེ་བོ་མ་ན་མེད་མཁན། ཁོ་རང་མ་ན་སི་དཱ་སི་དཱ་དྲང་པོ་དྲང་པོ་ག་ཟུག་ཁོང་གི་ཐུགས་སེམས་ཡོད་དེ་ན་ཁེ་ན་ནང་བཞིན་གྱི་ཁེ་ན་ཁོང་ཕི་ལོ་ཡི་ཕྱག་ལས་ནང་ཁོང་གི་མཛད་པ་ནང་འཕྲིན་ལས་ཅི་མཛད་ནང་དེ་བོ་ཁེ་ན་མེ་ལོང་ཙོགས་ཁོ་རང་ལག་མོ་རེད་འདུག་བ། ཡོད་པ་ཡིན་ཙམ་ཞིག་ཞུས་ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།